ሰኒ ማስያም ሓይሳም ወሓይሳት መተቅብለትና ሰላም እት ቀድም እግል ሰዓት ለዳለ አክባር ቀበት ዐድ ወካርጅ እንዴ ጸበጥኩ ማጽኩም ህሌኮ። ሰልፍ አርእስ አክባር። እት ሙዲርየት ፈሮ ናይ ትራክተራት ወዘርእ ወሊብ ሰዳይት ገብአት። መዲነት ከረን አሽቃል ፍጥር ወስናዐት እግል ልጠወር ጠለብ ቀደመ። ሸዐብ ዲብ አግቡይ ጽብጠት ማሉ እግል ልትሓፈዝ ሊካት ቀደመት። ትርክ እግል ዩናን እብ ወራታት ዐስከርየት ትሸቄ። እት ፖርቱጋል ወእስፓንያ ገፈሾ ገብአት። እስራኤል ዲብ ሱርያ ህጁም ሚሳይል ወዴት። ተፋሲል አክባር። እት እቅሊም ቅብለት በሐር ቀያሕ ሙዲርየት ፈሮ እግል ሐረስቶት ናይ ትራክተራት ወዘርእ መሼላ ወጂብ ሰዳይት ገብአት። በዐል መቅደረት ዐማር ብቅል ዲበ ሙዲርየት ሰይድ አስመሮም ሽመንድ እተ ለሀበ ሐብሬ፣ ዮም ዓመት እት አውለት በህሌት ከረም ቅዝር ለአደነ ውሒዝ ክሉ ግራህ እት ወቅቱ ሰበት ሰተ ሐረስቶት አጊድ እግል ልዝርኦ ሕኩመት ትራክተራት እንዴ አዳሌት ዝያደ 200 ኩንታል ዘርእ መሼላ ወጂብ ክምሰል ሀበቶም ሸርሐ። ማጽእ ለሀለ ትራክተራት ምስል ፌሕ እሳት ለሀለ አርድ ዲብ ልትረሑት ሰበት ትራክተራት እግል ልትወሰክ እንዴ አትፋቀደ፣ አርድ እብ ሕበር ዝርአት ምን ብቆት ሰራይር ሰበት ለአነግፍ ሐረስቶት እሊ ብስር እሊ እግል ልትነፈዖ እቡ ትፋና። ሙዲር ሙዲርየት ፈሮ አሰይድ ዑስማን ዐረፈ እብ ጀሀቱ፣ ሐረስቶት ከረም ቅዝር ወሕኩመት ለተህይቦም ትዘርእ ወጂብ ወትራክተራት እንዴ ትነፈዐው እቡ፣ እተዮም እግል ለዓቡ ጅህዶም እግል ለአተርዶ ክምሰል ወጅብ ሸርሐ። ሐረስቶት ሰለስ ሰነት አሰር ሕድ ውሒዝ ሰበት ኢደነ ናይ ዘርእ ወአብዕረት መሕገዝ ክምሰል ዐለ እግሎም እንዴ ሐበረው፣ እብ ሕኩመት ለገብአት እግሎም ሰዳይት መሕገዞም ክምሰል አርሄት እንዴ ሸርሐ፣ እተዮም እግል ለዐበ ክምሰል ከድሞ አከደው። እተ ሙዲርየት ፈሮ ምነ ሀላ ሐድ 8300 ሄክታር አርድ፣ ዝያድ 2300 ሄክታር ሳቲ ክምሰል ሀላ፣ ሐድ 6000 ሄክታር እብ ዝላም አውል ክምሰል ልትዐመር ልትአመር። እት መዲነት ከረን አሽቃል ፍጥር ወስናዐት እግል ልትጠወር ሰዳይት እግል ትግበእ ጠለብ ቀደመ። ተፋሲሉ ምን ዓሽ ዑስማን። አሽቃል ፍጥር ወስናዐት እንዴ ትጠወራ፣ ዶሩ ዲብ ሙጅተማዕ እብ ኑዕየት ወቅያስ እግል ልዕበ ሰዳይት እግል ትግባእ፣ እት መዲነት ከረን ዲብ መደበር ወአድዋሩ ለአሻቆ ሰብ ወራት ፍጥር ጠልበው። ምስል ለሀላ እግሎም መጋድዕ ዲብ አፍረዮት አላት ሐርስ ወብናእ ተ ክምሰልሁመ ዐፍሽ ቤት ክምሰል ሸቁ ለሐበረው ረአዮም ለሀበው፣ ለእብ ለመድ ወተጃርብ ለከስበዋ ወራት፣ ሰዳይት ተእሂል ወአላት ጥውር ምን ትረክብ ለሔሰ አላት እግል ለአፍሩ ክምሰል ቀድሮ ሸርሐው። እት ምዴርየት ከረን መስኡለት ውሕደት ዐማር እቅትሳድ አሰይደ አዜብ ተስፋ ዮሐንስ እተ ሀበተ ሐብሬ፣ ምን መደት ረያም እብ ለመድ ልሸቀ እብ ለዐለ ወራታት ፍጥር ወስናዐት ዶሩ ዲብ ምጅተማዕ ቀሊል ሰበት ኢኮን፣ እብ ምህሮ እት ልተሌ ወለዐበ ገይስ ሰበት ሀላ፣ እብ አላት እግል ልጠወር ወእብ ሸቅል ጥዉር እግል ልሸቀ እቡ ለከስሰን ጅሃት ዶረን ምህም ክምሰልቱ አብርሀት። እት ፈርዕ ትጃረት ወስናዐት አቅሊም ዐንሰባ፣ መስኡል ፈርዕ ስናዐት አሰይድ መንግስተአብ ሳምኤል እብ ጀሀቱ፣ ወራታት ፍጥር ወስናዐት ገሌ እብ ምህሮ ልተሌ ዲብ ሀላ፣ ገሌ ህዬ እብ ለመድ ልሸቀ እቡ ክምሰል ጸንሐ እንዴ ሐበራ፣ እግል ልጠውሩ ለለሐዙ ድራሰት ካፍየት እንዴ ገብአት ወቴለል ሱግ ዲብ ሕሳብ እንዴ አታ፣ ናይ ጎማት ወፍክረት ከደማት ወምኑ ወኬን ርከስ ክምሰል ልትሀየቦም ሸርሐ። እት ሰነት 2019 በራምጅ ተእሂል ለአትሰዴ ብዝሔ ሰብ ወራት ስናዐት፣ ጅንስ ስናዐት ወለለአትሐዝዮም ጅንስ ሰዳይት ለአትከስስ ድራሰት ጋብአት ክም ዐለት ለሐበራ አሰይድ መንግስተአብ፣ ምስል ሰብ ሽርከት ሽቁል በህለት መሕበር ወጠን አዋልድ አንሳት፣ መሕበር ወጠን ሸባብ ወደረሳ፣ ኮንፍድራልየት ሸቃለ ኤረትርያ ወውዛረት ዐመል ወመንገፎ እጅትማዕየት እበ ገብአት መዓወነት ሸቁ ክምሰል ህለው አፍሀማ። እሊ ክእነ ዲብ እንቱ ዲብ መካሪት ወአክበ ዐፍሽ፣ ዳፍዖት ብቆት፣ ሸነኮት መደረት ለሰብብ ሓጃት መታብዐት ክምሰል ወዱ እንዴ ሐበራ፣ ኦሮት ምና ዲበ ወራት መታክል ጋብእ ለሀላ ኢሀለዮት መዋድ ክምሰልቱ አሰይድ መንግስተአብ ሸርሐ። መጃል ፍጥር ወስናዐት አሽቃል ሐጺን ወዕጨይ፣ ፍገሪት ከላት፣ አሽቃል ቅራብ፣ ነሲጅ፣ ክያጠት፣ አሽቃል አሻም ወከዕሌ ወጀላል ጭገር ወብዕድ ከምክም። ሸዐብ ዲብ አግቡይ ጽብጠት ማሉ እግል ልትሓፈዝ፣ ቃእድ ሱሳይ መርከዝ ፖሊስ እቅሊም ምግብ ናይብ ትለንተ ተክለማርያም ተኪኤ፣ ዲብ ዮም 28 ኦገስት፣ ምስል ስካን ሙዴርየት ገዘባንዳ እተ ለወደዩ ህድግ ትላካ። አግዳ ወራት ፖሊስ ኤርትርያ እብ ተፋሲል ለአብርሃ ናይብ ትለንተ ተክለማርያም፣ አግዳ ወራታት ፖሊስ አርወሐት ወማል ዐቂብ፣ ሰላም ወአምን አድመኖት፣ ንዛም ወቃኑን ክምሰል ልትሐሸም ወዲ፣ ጀራይም እግል ኢልጅረ ዳፍዖት ወሐቆ ጀራ ህዬ ሙጅርሚን እንደ ታበዕካ ዲብ መሕከመት እት ቀደሞት እተ ልሰርገል ወራታት ዶር ሙጅተማዕ ክምሰል ለአትሐዘ ሸርሐ። የአምር ቃኑን ምን ረፍዕ መስኡልየት ሰበት ኢለአነግፍ፣ ሸዐብ ፈህሙ ዲብ ቃኑን እግል ልዕቤ ለአትፋቀደ ናይብ ትለንተ ተክለማርያም፣ ዲበ ሐልፈ ሰለስ ወርሕ ለመርከዝ ፖሊስ በጽሑ፣ ሙዴርያት 58 ጀሪመት ወ22 ዐገብ ክምሰል ሰጀላ፣ እተ ክምሰልሁመ ቃኑን ትራፊክ ለኬደ 527 መኪነት፣ 434 ዐጀለት ወሰማን እብ ከህረበት ለልትሐረክ ዐጀላት፣ እብ ዓመት 88 አልፍ ነቅፈ ክምሰል ጃዘ አብርሃ። ተንጎበ ህዬ፣ ሸዐብ ጀራይም እት ለገብእ ሐቆ ረአ፣ አጊድ ፖሊስ እግል ለሐብር፣ ዋልዴን ህዬ አጀኒቶም እብ አክላቅያት እግል ልረቡ አትፋቀዳ። ሙሽተረከት እብ ጀሀቶም፣ ክእን ለመስል መሓደራት እት አደቅቦት ዕላቀት ሸዐብ ወፖሊስ ዶር ዐቢ ሰበት ቡ፣ አተላላይ እግል ለሀለ እግሉ ፋነው። ምን አፍዐበት፣ ነቅፋ ወቅሮረ ለመጸው 58 ሸባብ እብ መሕበር ወጠን ሸባባት ወደረሰ ኤረትርያ እቅሊም ቅብለት በሐር ቀያሕ ለትነዘመ ተእሂል ዕሉም እጅትማዕ ነሰው። ለመደት ሳምን እት መዲነት አፍዐበት ለተሀየበ ተእሂል፣ ፈልሰፈት፣ አህምየት መትነዛም፣ መፍሁም ወጠን ወወጠንየት፣ ታሪክ ሸዐብ ኤረትርያ ሐጪር፣ ካድር ወአህምየቱ፣ እተ ክምሰልሁመ ቴክኖሎጂ ሐብሬ ወብዕድ ለከምክም ዲብ ገብእ፣ እብ ህድግ ሕበር፣ ዕፈ ፊልም፣ ዝያረት ዲብ አካናት ታሪክ ወብዕድ ወራታት ለተለ ዐላ። ዲብ ዮም 23 ኦገስት ዲበ ለገብአት ዓደት መሓደራት፣ መስኡል ሲያሰት ወተንዚም መሕበር ወጠን ሸባባት ወደረሰ ኤረትርያ እቅሊም ቅብለት በሐር ቀያሕ አሰይድ ተኬ ዘርኤ፣ ለተእሂል መካሪት ምድር ወሓለት ጀው ዲብ ሕሳብ እንደ አተ፣ ዲብ ክልኦት ውካን ክምሰል ልትሀየብ እንደ ሐበረ፣ ለእት ሙዴርየት ፈሮ ግንዳዕ ወባጽዕ ለትከምከመ አወላይት ደርበት ዲብ መዲነት ባጽዕ ክምሰል ተሀየበት አፍሀመ። ረኢስ መሕበር ወጠን ሸባባት ወደረሰ ኤረትርያ ሰይድ ሳልሕ አሕመድ ዲኔ፣ ሸባባት አሳስ ወጠን ክምሰልቶም እንደ ፈሀመው፣ መሻረከቶም ወፈዛዐቶም እግል ለዓቡ፣ ዲብ ቀድየት ሸባብ ህዬ መዓወነት ኩለን ጀሃት ክምሰል ተአትሐዘ ሸርሐ። ሙዲር ሙዴርየት አፍዐበት አሰይድ አሕመድ መሐመድ ኑር ረጀብ እብ ጀህቱ፣ እምበል ምህሮ ለትትአከድ ዐቦት ሰበት አለቡ፣ ሸባባት ዲበ ለትሐዘ ደረጀት አምር እግል ልብጽሖ፣ ዲብ ምህሮም ሕሱራም እግል ልግብኦ እንደ አትፋቀደ፣ ዲበ ለገብእ ወራታት ሰዳይት ወመዓወነት እዳረት ክምሰል ኢትትፈንተዮም አከደ። መሕበር ጸማይም ኤረትርያ መደት ስስ ወርሕ ህግየ አሻይር ለአድረሰዮም 20 አንሳት ለብእቶም ለትፈናተ መአሰሳት ለመጸው 31 ሸባብ ማለ 28 ኦገስት ደሐረው። ለዲብ አስመረ ዲብ ፍዕል ወነዘር ለተሀየበ ተእሂል ክምሰልቱ ለሐበረ፣ እተ መሕበር ጌምያይ በዐል መቅደረት ህግየ አሻይር አሰይድ ወልደዝጊ ገብረቃል፣ እተ ለመጽእ ወክድ እበ ለትወቀለት እግል ለአተላለ ክምሰልቱ ሸርሐ። መስኡል ፈርዕ መሕበር ጸማይም እቅሊም ምግብ አሰይድ ዳንኤል ገብረማርያም፣ አግደ ሀደፍ ናይለ ተእሂል አምር ህግየ አሻይር እንደ ፈይሐ፣ ዲብ ኩሉ ድዋራት ጸማይም ለሳድፍ መሻክል እግል ልቅለል ክምሰልቱ ሐበረ። እት ካቲመ ናይለ ዓደት፣ ረኢስ መሕበር ጸማይም ኤረትርያ አሰይድ ወልደሚካኤል ስእለ እተ አስመዐያ ከሊመት፣ ምህሮ ህግየ አሻይር ዲብ ኩሉ ወጠን እግል ልፍየሕ ገብእ እበ ለጸንሐ ጅህድ፣ ዲብ ከረን ሐመልማሎ፣ አቁርደት፣ መንደፈረ ወደቀምሐረ መዳርስ እግል ልትፈተሕ ምስል ውዛረት ተዕሊም መፋሀመት ገብእ ክምሰል ህሌት አብርሀ። መሕበር ጸማይም ኤረትርያ ዲብ ወርሕ ጁን ሰነት 1998 ለተአሰሰ ዲብ ገብእ፣ አስክ እለ 4000 አንፋር ቡ። እት መክተብ ፖሊስ ሙዴርየት ግንዳዕ ዲብ ቃኑን ለጸንሐ ፈሀም እንደ ዐበ፣ ጀራይም ወብቆት እግል ልትከረዕ ለአመመ መሓደራት ዲብ መሓብር ለዓይተን ነፋሲት ወመዲነት ግንዳዕ ተሀየበ። ቃይድ ፖሊስ ሙዴርየት ግንዳዕ ካፕቴን ኪዳነ ሀይለ ዲበ ለሀበዩ ሸርሕ፣ ዶር ወሰፋልፍ ሙጅተማዕ ኤረትርያ ዲብ ዳፍዖት ወአውክርዓት ጀራይም ወመሻክሉ ሐቆ አብርሀ፣ ለትትረአ ለህሌት ጀሪመት ወዐገብ እግል ልትከረዕ ወሙጅርሚን እት ቃኑን እግል ልብጠሮ ምስል ፖሊስ ለትገብእ መዓወነት እግል ቲዚድ ላከ። ካፕቴን ኪዳነ መጥመጦር ፈሀም ሙጅተማዕ እግል ልዕቤ እብ ፖሊስ ለገብእ አትፋዝዖት ወለልትሀየብ ሰሚናራት ዋልዴን ዲብ ወጀሆት አጀኒቶም ዶር ዐቢ ሰበት ቦም እብ ተአስትህል እግል ልክደሞ አትፋቀደ። መስኡል ዳፍዖት ጀራይም ተለንተ ክፍለ ተስፋ ዮናስ እብ ጀህቱ፣ ዲብ አወላይ ሰር ሰነት 2022 እብ ደረጀት ሙዲርየት ሐድ 368 ጀራይም ወዐገብ ወ46 ኪደት ቃኑን ትራፊክ ወ77 ብቆት ትራፊክ ክምሰል ሰጀለ እንደ ሐበረ፣ ዲብ ማል ናይ ዝያድ 2 ሚልዮን ናቅፋ ከሳር ክምሰል ጀሬት ሸርሐ። ተለንተ ክፍለ እንደ አትላ፣ ሸዐብ ዲብ ሐረከቱ ወአግቡይ ጽብጠት ማሉ እግል ልትደገግ፣ ዲብ ድዋሩ ቀደም እላ ለኢረአዩ ሓጃት ዶል ልርአ አጊድ ፖሊስ እግል ለሐብር አትፋቀዳ። እሊ ለመስል መሓደራት ዲብ ለተልያ አምዔላት ምስል ስካን እዳራት ደዋይሕ ደማስ፣ መትከል አቤት፣ ሸባሕ፣ ዐሹመ ወጋሕቴላይ እግል ልታይብ ክምሰልቱ ምን መክተብ ፖሊስ ሙዲርየት ግንዳዕ ለትረከበት ሐብሬ ተፍህም። ሐይሳም መታብለትና ዲብ አክባር ካርጅ እግል ንትዓዴ። መርሐባ ብኩም። ዩናን ዲብ ጣይራት ሐርብ ዲብ ዐዳወት ለበጽሕ ወራታት ዐስከርየት ክምሰል ወዴት ሕኩመት ትርክ ማሌ 28 ኦገስት ሸኬት። ሕኩመት ትርክ ዲበ ለሀበቱ ሸርሕ፣ ጣይራት ዲብ ጀው ምፍጋር ጸሓይ ምግባይ በሐር ታየኖት እት ወድያ፣ ምን ዩናን ናይ ራዳር መታብዐት ክምሰል ገብአት እተን ሐበረት። ለናይ ታየኖት መሃም እብ ሰላም ክምሰል ተመ ምናተ፣ ዩናን ለነስአተ ምስዳር ፍንጌየን ክሉቅ ለሀለ ኢመፋሀመት እግል ትኬልሙ ክምሰልቱ ትርክ ሻርሐት ህሌት። ምናተ፣ ዩናን እለ እብ ትርክ ለትቀደመት እተ ሸክወት ናክረተ ህሌት። ትርክ ዲብ ሰነት 2020 ዲብ ምፍጋር ጸሓይ በሐር ምግባይ ለአንበተቱ ታየኖት ወሐፊር ቤትሮል ወጋዝ ጠቢዐት ምን ዩናን መቃወመት ሳድፈ ክምሰል ዐለ፣ እብ ሰበቡ ህዬ ፍንጌ ክልኤ ለደውለት ኢመፋሀመት ክምሰል ጀረ ተቃሪር ለአፍህሞ። ትርክ ዲብ ክፍለት እሊ ወርሕ መርከዝ ታየኖት ወሐፊር ቤትሮል ወጋዝ ጠቢዐት ዲብ ምፍጋር ጸሓይ በሐር ምግባይ ክምሰል ከስአት ለልትፈቀድ ቱ ለምስዳር ለትቃወመት ዩናን ለተጠውራት ታብዖ ክምሰል ህሌት ክምሰል ሐበረት ልትፈቀድ። ትርክ ወዩናን ዲብ ሰነት 2020 እብ ነፍሱ ለሰበቡ አስክ መናወረት ዐስከርየት ክምሰል በጽሐ ተቃሪር ለአፍህሞ። ዲብ ፖርቱጋል ወእስፓንያ መቃወመት ሸቃለ መጃል ሲያሐት ፖርቱጋል ወእስፓንያ ወሱክ ማህየት ወቴለል ሽቅል ሰኒ እግል ልጥለቦ ምን ዮም 27 ኦገስት ሽቅል ትጋረፈው። እብ ሰበብ ለሐብሬ፣ በአሳስላ ሐብሬ ዔማታት አክባር እብ አላፍ ለልትዓለቡ ሸቃለ ምስል አላፍ ምስል ለሀለ መሻክል እቅትሳድ ለትገይስ ማህየት እግል ትግበእ እግሎም እንደ ትላከው 72 ሰዓት ሽቅል ክምሰል ጋረፈው ተአመረ። እብ ሰበብ ለግርፈ ለሽቅል ዲብ ክልኤ ለደውለት ሰፈርያት ጀው ክምሰል ተዐንቀፈ ተቃሪር ለአፍህሞ። እለ ክእነ ዲብ እንቱ ለግርፈ ሽቅል አስክ መአንበት ሰነት 2023 ሐቆ አትሐዘ እግል ለአተላለ ክምሰልቱ ለሸቃለ አትአመረው። ብሪጣንያ ወጀርመን እተ እብ እተን ብዝሓት ድወል ኤውሮጳ ክእነ ለመስል መቃወመት ገብእ ክምሰል ጸንሐ ልትአመር። እት ኤውሮጳ ቀላ አሳሲ ሓጃት መናበረት እብ ዓመት ቤትሮልየን እብ ፍንቲት ዲብ ሸቃለ ለከልቁ ጨቅጥ ዲብ ለዐቢ መጽእ ክምሰል ሀላ ልትአመር። እስራኤል ማሌ 28 ኦገስት ዲብ እንክር ምውዳቅ ጸሓይ ሱርያ እበ ለወዴቱ ህጁም ሚሳይል ዲብ አዳም ወማል ከሳር ክምሰል ጀሬት ዔማታት አክባር ሸርሐያ። አባት መዲነት መስያፍ ለገብአ ህጁም ወህቱ ለሰበበዩ መደረት መትፈጃር ዲበ ብንየት ተሐት ዐስከርየት ደማር ክምሰል አጅራ ለሐብረ ለአፍህም። እምበል እሊ፣ እበ ህጁም ኦሮት ምን ዐሳክር ሱርያ ልትቀተል ዲበ 14 ክምሰል ጃረሐው ተአመረ። እስራኤል ዲብ አህዳፍ ሕኩመት ሱርያ ወዲብ በዐድ ለሀላ አህዳፍ ኢራን ወትወድዩ ለህሌት ህጁማት እትለ ሰነት እለ ውስክቱ ክምሰል ህሌት ተቃሪር ሸርሖ። ሕኩመት ኢራን እሊ እስራኤል ትወድዩ ለህሌት ህጁማት ናይ እርሃብ ዲብ ትብል እንደ ሸርሐቱ እግል ተአብጥሩ ዲብ ትትላከ ጸንሐት ተ። ከግድም ሐይሳም መታብለትና እግል ለሰዓት ለልዳለ አክባር ቀበት ዐድ ወካርጅ ዲብ ለታም ሀላ መታብዐትኩም ዲብ ሐምድ አርእስ አክባር እብ ድግማን እንደ ቀረእኮ እግል እሳረሕ ምንኩም። እት ሙዲርየት ፎሮ ናይ ትራክተራት ወዘርእ ወጂብ ሰዳይት ገብአት። ዲብ መዲነት ከረን አሽቃል ፍጥር ወስናዐት እግል ልትጠወር ጠለብ ቀደመ። ሸዐብ ዲብ አግቡይ ጽብጠት ማሉ እግል ልትሓፈዝ ሊካ ቀደመት። ትርክ እግል ዩናን እብ ወራታት ዐስከርየት ሸኬ። እት ፖርቱጋል ወእስፓንያ ግርፈ ሽቁል ገብአት። እስራኤል ዲብ ሱርያ ህጁም ሚሳይል ወዴት። ደሐን መየው።